ହାଇ ଗାଇସ୍, ମୋର୍ ନାଁ ହଉଛେ ଆଲୋକ ଆଉ ମୁଇଁ ଗୁଟେ ମନ୍ଥର ଚ୍ୟାଲେଞ୍ଜ ନେଇଛେ, ରନିଂ କରିକିନା ଗୁଟେ ମନ୍ଥରେ କାଣା ଇମ୍ପ୍ରୁଭ ହଉଛେ। ଆଉ ଆଜି ହଉଛେ ଚ୍ୟାଲେଞ୍ଜର 17 ନମ୍ବର ଦିନ। ଆଉ ସକାଲୁ ସକାଲୁ ଗ୍ରାଉଣ୍ଡକେ ବାବଲୁ ଦା ମୁଇଁ ପଲେଇ ବି ଆସିଲୁ ଆଉ ଗ୍ରାଉଣ୍ଡ ତ ପୁରା ଖାଲି ଅଛେ। ଆଉ ରନିଂ କରବାର ଆଗରୁ ଆମେ ତ ପହେଲା 5-5 ମିନିଟ୍ ଚାଲସୁଁ ଆଉ ତାର ବାଦ କରସୁଁ ରନିଂ ଷ୍ଟାର୍ଟ। ଆଉ ଇଟା ତ ଜାନିଛ ମୋର୍ ଗୋଡ଼ କେତେ ଦିନ ହେଲାନ ଚିଆ ନେଇ ଛାଡ଼। ଆଉ ମତେ ଲାଗୁଛେ କି ରନିଂ 2-4 ଦିନ ଯଦି ସ୍ପିଡ ସ୍ପିଡରେ ମାରିଦେମି ବେଲେ ମୋର୍ ଗୋଡ଼ ଚିଆ ଟିକେ କମବା କେଁ ଭଲିଆ ଲାଗୁଛେ। ଆଉ ସ୍ପିଡରେ ରନିଂ କରିକିନା ମୁଇଁ ଦୌଡ଼ିଛେଁ ଯେନ୍ଟା କି 8 ମିନିଟ୍ରେ ପାଞ୍ଚ ରାଉଣ୍ଡ। ଆଉ ରନିଂ ସରିକିନା ମୁଇଁ ପହେଲା 2 ମିନିଟ୍ ଚାଲସି ଆଉ ତାର ବାଦ କରସି ମୁଇଁ ଏକ୍ସରସାଇଜ ଷ୍ଟାର୍ଟ। ଆଉ ପହେଲା ଏକ୍ସରସାଇଜ ମୁଇଁ କରସି ଯେନ୍ଟା କି ବୁଟ୍ କିକର, ଦୁଇ ସେଟ୍ ଥିସି 15-15ର। ଆଉ ତାର ପରେ କରସି ଷ୍ଟୋ ସ୍କ୍ୱାଟ୍, ଯେନ୍ଟା କି ଦୁଇ ସେଟ୍ ଥିସି 20-20ର। ଦେନ୍ ତାର ବାଦ କରସି ମୁଇଁ ଜମ୍ପିଂ ଜ୍ୟାକ୍, ଦୁଇ ସେଟ୍ ଥିସି 20-20ର। ଆଉ ତାର ପରେ କରସି ସାଇଡ୍ ଲଞ୍ଜେସ୍, ଯେନ୍ଟା କି ଗୁଟେ ସେଟ୍ ଥିସି 15ର। ତାର ବାଦ କରସି ଏଟଲିଷ୍ଟ ନି ଟୁ ଚେଷ୍ଟ, ଯେନ୍ଟା କି ଗୁଟେ ସେଟ୍ ଥିସି 10ର। ତାର ପରେ କରସି ସିଟ୍ ଅପ୍, ଯେନ୍ଟା କି ଗୁଟେ ସେଟ୍ ଥିସି 15ର। ଦେନ୍ ତାର ବାଦ କରସି ମାଉଣ୍ଟେନ ରନର, ଗୁଟେ ସେଟ୍ ଥିସି 10ର। ଆଉ ଲାଷ୍ଟରେ 35ଟା ପୁଷଅପ୍ ମାରିକିନା ମୋର୍ ୱାର୍କଆଉଟ କରିଦେସି ଖତମ। ଆଉ ଆଜିକା ମୋର୍ ବଡିର କଣ୍ଡିସନ କିଛି ଏନ୍ତା ଅଛେ।